ሰኒ ዕላም ወሰኒ ማስያም ሓይሳም ወሓይሳት መተቅብለት ተለፍዝዮን ኤረትርያ፣ ዮም 17 ጁላይ ሰነት 2024 ዱሉይ ለሀለ አክባር ክመ ልሙድ በርስ አክባር እነብቱ። ውዛረት ሐርስ ዝላም ከረም ዲብ መብዝሑ ምድር ኤረትርያ ሰኒ ክምሰል ህሌት ሐበረት። እት አቅሊም ምግብ ዐቦት አንሳት ለአትቀይም ህድግ ገብእ። ቢንያም ግርማይ ዮም ዲብ 17ይት መርሐለት ዱር ፈረንሳ 11 ንቅጠት አካለላ። ማሊ፣ ኒጀር ወብርኪና ፋሶ ኮንፈደራልየት እግል ለአስሳ ልትፋሀማ። ሕኩመት ሩስያ ዲብ ጃፓን ልእከት ተሕዚር ሓለፈት። እት ካናዳ ዘላይም ዘሐፈት ወአምዋጅ ምድረት ዲብ ማል ወአዳም አጅራ። ምን አርእስ አክባር ዲብ ተፋሲሉ። ውዛረት ሐርስ ዲብ መብዝሑ ዝላም ከረም ላልታከ ድዋራት ዐድና ዝላም ሰኔት ክምሰል ህሌት እብ አሳስላ ዲብ አካናት ምነ ትዳላ 129 ንቃጥ ሐብሬ ሐርስ ወሜትሮሎጂ ለጀምዐያሁ ተቃሪር ሐበረት። ዝላም ከረም ዲባ እለ ትስኤት ዕለት ክምሰል አንበተት ለሐበረት ውዛረት ሐርስ፣ መስኡል ሜትሮሎጂ ሐርስ አሰይድ ተከስቴ ወልደገብርኤል ዲብ ወሬሕ ጁን ምነ ትሰጀለ ቅያስ ለ42 ምእታይት ዲብ ዝላም ቅዝር ክምሰል ልትዐለብ አብርሃ። እብ አሳስ እሊ፣ ምን ወሬሕ ጁን አስክ ዮም 15 ጁላይ ለትወቀለ ቅያስ ዝላም ለሰጀለት ንቅጠት ዐዲ ዱካላ ዲብ ገብእ፣ ዲብ 12 ናይ ዝላም አምዔላት ሐድ 292.2 ሚሊ ምትር፣ አሰረ ህዬ እም ሐጀር፣ አውጋሮ፣ ቅናፍና ወኡጋና ምን 220 አስክ 277 ሚሊ ምትር ሰጀለያ። እት መቃብሉ፣ ክል ምነን ናይ ሐቴ ምዕል ዝላም ለረክበያ ንቃጥ ቆሓይቶ፣ ደቂ ዐንዱ፣ አፍህምቦል ወተካውዳ ምን 5.6 አስክ 15 ሚሊ ምትር እንደ ሰጀለያ፣ ምነ ዝላም ክሽፍት ለትሰጀለት እተን ንቃጥ ክምሰልተን አሰይድ ተከስተ እብ ተውሳክ አብርሃ። እተ ተሌ ክፋል ከረም ዲብ ዝላም ትርድት እግል ትዝለም እቱ ለልትስኤ ድዋራት ናይ ዝላም ቅዝር ዛህረት እግል ትትርኤ ክምሰል ቀድር አስክ 65 ምእታይት ክምሰል ትበጼሕ፣ ሸዐብ እብ ዓመት ሐረስቶት ህዬ እብ ፍንቲት መዳሊት ወመትደጋግ እግል ልውደው አትፋቀደ። ኩሉ ለመጽእ አዋይን ዲብ ሕሳብ እንደ አተ፣ ዝላም እተ ትውሕድ እቱ ወክድ ዲብ ግራህ ወራታት ሕፍዘት ማይ ወትርበት እግል ልትሰርገል፣ ዝላም ዲባ ትደቀብ እቱ ህዬ፣ ማይ ምን ግራህ ናይ አሽከፎት ወራታት እግል ልግበእ ለአትፋነ አሰይድ ተከስቴ፣ ምን ብቆት እግል ልድሐኖ እብ ፍንቲት ሰብ ንዋይ ምን ወሓይዝ ዲብ መዐደይ እግል ልጽንሖ ትፋነ። እት ዐድነ ዝላም ዝያድ 220 ንቃጥ ሐብሬ ሜትሮሎጂ ሐርስ ምዱድ ክምሰል ሀላ፣ ፈሬዕ ዕላቃት ዓመ ውዛረት ሐርስ ለአፍህም። እት አቅሊም ምግብ ፈዓልየት ናይላ ዐቦት አንሳት ዲብ ኩሉ እግል ትተከድ ለፈግረ ስታቲብ እስትራተጂ ለትቀይም ህድግ ዲብ ዮም 16 ጁላይ ዲብ አስመረ ገብአት። እተ እብ ደረጀት አቅሊም ለተአሰሰት ልጅነት ጀሃት እዳራት አቅሊም ወብዕዳም ሰብ ሽርከት ለሻረከው እቱ ጌማም፣ ርኢሰት ማሕበር ወጠን አዋልድ አንሳት ኤረትርያ አሰይዳ ተኽአ ተስፋሚካኤል እታ ለሀበቱ ሸሬሕ፣ ሕኩመት ኤረትርያ ቀድየት አንሳት ምን መደት ንዳል ስላሕ እንደ አንበተት እብ ሕስር ዛይድ ከድም እተ ክምሰል ጸንሐት ወአሳስ ትሩድ ክምሰል ከሬት እንደ ሐበረት፣ አንሳት ለለአትሐዜ ተዕሊም ወዓፍየት እንደ ረክበያ፣ ዓፍየት ዑፍያት እግል ልግበአ፣ አርደት እግል ትጥፈሕ እለን ወመናበረተን እብ ኖዕየት እግል ትስኔ ለለአትናይት በራምጅ ልትሰርገል ክምሰል ሀለ ሸርሐት። ኩሉ ለልትኤተን በራምጅ አንሳት ለለአሻርክ ክምሰልቱ ለሐበረት አሰይደ ተኽአ፣ ማሕበር ወጠን አዋልድ አንሳት ኤረትርያ፣ አፍረዮት አንሳት እግል ለአክድ ናይ አውለውየት አውለውያት እንዴ ረተበዩ ከድም እቱ ክምሰል ጸንሐ ወእባ ተአዳምዕ ገበይ ዲብ ፍዕል እግል ልውዓል ህዬ እስትራቲጅየት እንዴ ኤተነ ሸቀ ክምሰል ሀላ አብርሀት። ርኢስ ልጅነት አቅሊም ምግብ ዲብ ዐቦት አንሳት ኮሎኔል ገብረሐንስ ወልደገርጊስ እብ ጀሀቱ፣ ምን ሰነት 2018 አስክ ሰነት 2023 ዲብ ጠወሮት አንሳት ለልትረከበ ለአተንከበ ወጠንያይ ወዐላ ወሲምፖዝዩም ክምሰል ገብአ እንደ ሐበረ፣ ዲብ ፍገሪቱ እንደ ረከዘ፣ መቅደረት አንሳት እግል ትዕቤ ተእሂል ክምሰል ትነዘመ ወዐቦት አንሳት ለአደቅብ ለለዐንቅፍ ዐዋዲ ዴራይ እግል ልትሸነክ አትፋዝዖት ክምሰል ገብአ ሸርሐ። ሓክም አቅሊም ምግብ አሰይድ ፍሰሃዬ ሀይሌ እብ እንክሩ፣ አከዶት ሕቁቅ አንሳት ወመሳዋት ሰር መጅተማዕ ላተን አንሳት መስኡልየት ኩሉ መዋጥን ክምሰልቱ እንዴ ሐበራ፣ ለትኤተነ በራምጅ ፍገሪት ሰኔት ትትረከብ ምኑ ክምሰል ህሌት ወእብ ለደቀበት ገበይ እግል ልተላሌ አትፋቀዳ። እተ አምዕል ለሀ እብ ወጠንያይት ልጅነት ዐቦት አንሳት ለትሰርገለ ሽቅል ወለትሀየበ በሊስ ለከስስ ተቃሪር ቀደመ ወተሀደገ ቱ። እት አቅሊም ምግብ እብ ፊራሮ ደረሰ ለልትሐመድ ሽቅል ልትሸቀ ክምሰል ሀላ ዲብ ፈሬዕ ውዛረት ተዕሊም መማቅርሓይ ለፊራሮ መምህር ገይቶኦም የማነ ሐበረ። ምስል ኤሪና እተ ወደያ መቃበለት መምህር ጎይትኦም፣ እትሊ ምን ዮም 8 ጁላይ እስክ 17 ኦጎስት ለለአተላሌ በርናምጅ 8500 ደረሳይ ዲብ 42 ንቅጠት እንደ ትፈረረው፣ ሕፍዘት ማይ ወትርበት፣ አዳለዮት ሕፈር ሸቲል፣ ሸቲል ዕጨይ፣ መታብዐት መንገፎ ትራፊክ ጽርግያ ወአትናዳፍ ወሳይቅ መካትብ ሕኩመት ለከምክም ወራታት ለገዱ ክምሰል ህለው አትአመረ። መንፈዐት ናይለ ፊራሮ ለሸርሐ መምህር ጎይትኦም፣ ዮም ዓመት ዝያድ 500,000 ሕፈር እንደ ትዳላ ዕጨይ እግል ልትሸተል እቱ፣ ወሽቅየት ወአትሳናይ ዝያድ 1 ሚልዮን ምትር አክረት ለከምክም ሽቅል እግል ልታመም ስታት ክምሰል ሀላ አብርሀ። እትሊ እብ ሜርሒት ሰብ መቅደረት ሐርስ፣ መደርሲን ወሐካይም አገር ልትሰርገል ለሀላ በራምጅ፣ 96 ምእታይት ምነ ደረሳ ዲብ ሕፍዘት ማይ ወትርበት፣ 4 ምእታይት ህዬ ዲብ ወራታት ብዕድ ፍሩራም ክምሰል ህለው እሙር ህላ። ለትሸተለ ዕጨይ ዲበ ትትሐዜ ደረጀት እግል ልብጻሕ ለትገብእ እግሉ ዓቅቢት ወሕፍዘት እግል ትደቀብ በዐል ስልጠት ዕጨይ ወሔዋናት ከደን ዲብ ምዴርየት ሰንዐፌ ትላከ። ፊራሮ ገማል እግል ትትዐወት መጥመጦር ሸቲል ቀደም እላ ለትሸተለ ዕጨይ አስል ራዐዮት ወእግል ኢልክረብ ዐቂቡ አህምየቱ ዐባይ ክምሰልተ፣ መስኡል ሕፍዘት ዕጨይ ወሔዋናት ከደን አሰይድ ዮሐንስ ዘከርያስ ሸርሐ። ዮም ዓመት እብ ደረጀትለ ምዴርየት ለትገብእ ፊራሮ እበ ከስስ ዲበ ሀበዩ ሸሬሕ አሰይድ ዮሐንስ፣ 52 ምእታይት ዕጨይ አስል ለብእቱ 550,000 አሽትል እግል ልትሸተል ዱሉይ ክምሰል ሀላ እንደ ሐበራ፣ መሻረከት ሸዐብ ወብሕተ ወሕኩመት መአሰሳት ምህም ክምሰልቱ አብርሀ። በዐል መቅደረት ዕጨይ ወሔዋናት ከደን አሰይድ ክብሮም ገብረሃንስ እብ ጀሀቱ፣ እሊ ዲብ ከረም ዮም ዓመት ለልትሸተል ዕጨይ ክፋል ናይላ እግል ገማል ለትገልሐ ምድር ገብእ ለሀላ ጅህድ ክምሰልቱ እንደ ሐበራ፣ ቀደም እለ ለትሸተለ ዕጨይ እግል ልትዐቀብ፣ ዲብ ኩሉ እዳራት ደዋዬሕ መሓደራት ክምሰል ተህየበ ወደሐ። መርከዝ ሸቲል ለታብዕ አሰይድ ታደሰ ተወልደብርሃን እብ እንክሩ፣ ክል ሰነት ምን ወርሕ ጁላይ አስክ ክፍለት ወርሕ ኦጎስት ዝያድ 250,000 ዕጨይ ልትሸተል ክምሰል ጸንሐ እንደ ሐበራ፣ ዐቂብ ወመርዒት ሰበት ኢረክብ ላኪን ለተትሐዘ ፍገሪት ሰበት ኢትረከበት ምኑ፣ እንዴ ኢልትሸተል እብ ሰበት ዐቂቡ ወመርዒቱ መዳሊት ወድራሰት እግል ልግበእ ተሐሰበ። ለዱሉይ ሀላ አሽትል፣ ቀላሚጦስ፣ ነረድ፣ ወግሬ፣ ተሰስ፣ ኒም፣ አንጃባ፣ ቀረጽ፣ ፈርፈር ወብዕድ ለከምክም ቱ። መክተብ ተዕሊም ዲብ ምዴርየት ደቀምሐሬ ዲብ ዮም 10 ወ11 ጁላይ እተ ወደዩ ጌማም ዶር መዓያ ዲብ ወራታት ደሪስ ወአድረሶት ሐመዳ። እብ አሳስ ለትቀደመ ተቃሪር፣ ዲብ ሰነት ድራሰት 2023 2024 መጅተማዕ እግል መዳርስ ወመደርሲን ለወደያ ሰዳይት ማል ወዐፍሽ፣ ዲብ ዐውቴላ ልትሀየብ ከደማት ተእሲር ክምሰል ዐለ እግለ ትወደሐ። ሄራር ወራታት አካዳሚ እበ ከስስ ህዬ፣ ቅያስ ሐሊፍ ምን አወላይ እስክ 11 ፈስል እብ ጌማም 87.2 ምእታይት ክምሰልቱ ትሸርሐ። ምሽተርከት ዲብ ቀደም ተቅሪር ሐቆለ ወደወ ህድግ ሕዳን ከነባት ሕስር እግል ልትሀየቡ ለአበረ አክትበት እግል ልትሸነክ፣ እግለ ሐዳይስ ለልትወዝዖ ዲቦም መደርሲን ወመደራእ ለልትሀየብ ተእሂል እግል ልተላሌ እተ ክምሰሌሁመ፣ ብናሁ ባጥር ለሀለ መዳርስ ካልአይት ደረጀት ለተምም እቡ አግቡይ እግል ልትባሰር ትፋነው። መስኡል ተዕሊም ዲበ ምዴርየት መምህር ርግቤ ክፍሌ እተ ለአስመዐተ ከሊመት፣ ናይ ዐቅል ወዐቦት ምስኩናም ከደማት ተህይብ ለከሰተት መድረሰት ፍገሪት ሰኔት ክምሰል ትረከበት ምነ እንደ ሐበረት፣ ዶር እዳረት ደዋዬሕ ሐመደት። ሙዲር ምዴርየት ደቀምሐረ አሰይድ የማነ አበረ እብ ጀሀቱ፣ ወራታት ደሪስ ወአድረሶት ፍገሪት እግል ለሀብ፣ እዳረት ምዴርየት ወጀሃታ ምኖም ለልጠለብ ክምሰል ለገዱ አከደ። ዲብ ምዴርየት ደቀምሐረ 23 ረውደት ወምን መአንብታይት አስክ ካልአይት ደረጀት ለአዳርሳ 43 መድረሰት ህለያ። መክተብ ውዛረት ዐመል ወመንገፎ እጅትማዕየት ምዴርየት አቁርደት ዲብ ሸነኮት ዐዋዲ ዴራይ ህድግ ነዘመ። እተ ህድግ አተላላይ ናይላ እብ ልጅነት ሸነኮት ዐዋዲ ድንጉር ወአከዶት ሕቁቅ አጀኒት ምስል ስካን 16 እዳረት ደዋዬሕ ትወድዩ ለጸንሐት እጅትምዓት እት ገብእ፣ ዐዋዲ ድንጉር እብ ዓመት ክሽቦ አዋልድ ወህዳይ ንእሽ ህዬ እብ ፍንቲት እግል ልስረት ፈዛዐት ክምሰል ተአትሐዜ ተሐበረ። ቃይድ መርከዝ ፖሊስ አቁርደት ካፒቴን ሀብቱ ወልደአብ ወዔቅባይ ቃኑን አሰይድ ያሲን ዐሊ እታ ሀበው ሸሬሕ፣ ከባደት መሻክል ናይላ ዐዋዲ ዴራይ እንዴ ዘክረው፣ ዶር ዓኢላት ወመጅተማዕ እግል ሊዚድ አትፋቀደው። መስኡል መክተብ ውዛረት ዐመል ወመንገፎ እጅትማዕየት አሰይድ ግርማይ ገብረትንሳኤ ወመስኡል ከደማት ዓፍየት ኔርስ ሳምኤል ተክለ እተ ቀደመው ተቃሪር ወመሓደራት እግል ሕፍዘት ሕቁቅ አጀኒት ዲባ ገብእ ለሀለ ወራታት ወዶር ሰብ ሽርከት እግል ልትደቀብ ትወሰው። ምሽተርከት እብ ጀህቶም ለሰብቀ ዓዳት ሸነኮት ፈዛዐት ሰበት ለአትሐዝዩ ለአትፋዝዖት እግል ልትደቀብ ወአተላላይ እግል ለህለ እግሉ ትፋነው። ነፈር ናዲ ቤልጁም ኢንተር ማርሼ ዋንቲ ኤረትሪ ቢንያም ግርማይ ዮም ዲባ ገብአት 177.8 ኪሎ ሜትር መሳፈት ለዐለት ዲባ 17ይት መርሐለት ዱር ፈረንሳ 11 ንቅጠት እንደ አካለለ ዓም ንቃጡ ዲብ 387 ንቅጠት እንደ ወቀለዩ ዲባ እግል ፍሌንየት አክደር ለትገብእ ጅግራ ሜርሒቱ አከደ። ቢንያም ሐቆለ ዲበ 16ይት መርሐለት ዲብ አክር 1.3 ኪሎ ሜትር ክምሰል ተርፈያሁ ለሳደፈቱ ብቆት ወዲቅ፣ ዮም ዲብ 115 ኪሎ ሜትር ምስላ እብ ንቃጥ መጃግረዩ ለሀላ ወድ ቤልጁም ጃስፐር ፊሊፕሰን ዲበ ወደያ ቮላታ መትዐዋቱ ዐጀብ ምን ፈተች ወመሐልሊን ርያደት ራክብ ሀላ። እትለ መርሐለት ዮም ሳድሳይ ለፈግረ ጃስፐር ፊሊፕሰን 10 ንቅጠት እንደ አከአለላ ዓም ንቃጡ ዲብ 354 ውቁል ሀላ። ምስል ቢንያም ለዐለ እግሉ ፈርግ ንቃጥ ህዬ 33 ንቅጠት ጋብእ ሀላ። ቢንያም ዲብ ሳልሰይት፣ ሳምነይት ወ12ይት መርሐለት ዱር ፈረንሳ አወላይ እንደ ፈግራ እብ ሰለስ መዳልያት ክምሰል ተዐወታ፣ ዲብ ታሪክ ጅግረ ዐጀላት ዱር ፈረንሳ ናይ መርሐለት ሰርገል ላራክባ ሳልፋይ ጸሊም አፍሪቂ ለትብል ሕሽመት እንደ ራክባ በቃዐቱ እብ ፍዕል ክምሰል አስበታ ልትአመር። 111ይ ጅግረ ዐጀላት ዱር ፈረንሳ ሰነት ዮም ዓመት ለትመጽእ ዮም ሰንበት ዐባይ 21 ጁላይ እበ ትገብእ ጅግረ ወቅት ብሕቶት እግል ለአክትም ቱ። ምን ተለፍዝዮን ኤረትርያ ሐቆለ መዐደይት እብ አክባር ካርጅ አቀብለኩም። እብ ድግማን አርሕብ ብኩም። ማሊ፣ ኒጀር ወብርኪነ ፋሶ ኮንፈደራልየት እግል ለአስሳ ለፈረመየ እተ እትፋቅየት አህምየት ክምሰል በ ሐበረያ። እምበል እሊመ፣ ለእትፋቅየት ስላስየት ዲብ አደቀቦት መዓወነት መንጠቀት ዶረ ቀሊል ክምሰል ኢኮን፣ ዐፍወን፣ ዲበ ትደቀበት መዓወነት መንጠቀት ዶረ ቀሊል ክምሰል ኢኮን ሜርሐትለ ድወል ሕቡራት ህለያ። ሜርሐትለ ሰለስ ዱለት ዲብ ዮም 16 ጁላይ ዲብ ኒጀር እተ ወደው እጅትማዕ ለእትፋቅየት ፈረመው ዲባ። ሰለስ ለደውለት ቀደም እለ እግል ሐርብ ድድ እርሃብ ናይ አምን ወዐስከርየት እትፋቅያት ፍሩማት ክምሰል ዐለያ ለልትዘከር ቱ። ምን ዕድውየት መነዘመት እቅትሳድ ድወል ምውዳቅ ጸሓይ አፍሪቅያ በህለት ኢኮዋስ ለፈግረያ ኒጀር፣ ማሊ ወብርኪነ ፋሶ እበ መነዘመት ትትቀደም እተን ለህሌት ሊከ ክምሰል ኢልትከበታሀ ዲባ ዲብ መዲነት ኒያሚ ለገብአ እጅትምዐን ወደሐያ። ለድወል መተአታታይ ሕየል ካርጅ እንዴ ትቃወመያ፣ ዲብ አርደን ለጸንሐ ዴሽ ፈረንሳ ወእግል መሳልሑ ለሸቅየ መአሰሳት እግል ልፍገሮ ክምሰል ቀረረያ ለልትዘከር ቱ። ጃፓን ዕላቀት ዲብሎማስየት ዲብ ብቆት ለአትካሬ ምስዳር ምነ እግል ትትጀመል ሩስያ ትላኬት። ሩስያ እለ ሊካ ለቀደመት ጃፓን ምነ ጅሙድ ለሀለ አምዋል ሩስያ ዲብ ዩክሬን ክምሰል ተሓልፍ ሐቆለ ሐበረት ቱ። እሊ በርናምጅ ዲብ ፍዕል አውዐለት ምን ገብእ፣ ሩስያ ዲብ ጃፓን ክምሰል በሊስ ምስዳር ትርድት ክምሰል ትነስእ ሕኩመት ሩስያ እብ ተውሳክ ሕዝርት ህሌት። ጃፓን እግል ዩክሬን 3.3 ቢልዮን ዶላር እብ ሸክል ሰልፈት እግል ትንዳእ እተ ሓስበት ክምሰል ህሌት አትአመረት። ጃፓን ለብእተን አንፋር ሐሽም ሰቦዕ ዝያድ 5 ቢልዮን ዶላር ምነ ጅሙድ ለሀለ ማል ሩስያ ዲብ ዩክሬን እግል ልትዐዴ ዲበ ሐልፈ ወርሕ ጁን ክምሰል አተፈቀያ ተቃሪር ለአፍህም። ሩስያ ለዘማቴ ዲብ ትብል ሸርሐቱ አከይ አፍዓል እድንያይት እትፋቅየት ትጃረት እት ብቆት ለካሬ ክምሰልቱ እንዴ ሐበረት፣ እት ፍዕል እግል ኢልውዐል ትትላከ ጻንሐት ተ። ድወል ምውዳቅ ጸሓይ ሐርብ ዩክሬን እቡ እንዴ አመስመሰያ፣ ዲብ እድንያይ ባንካት ለሀላ 300 ቢልዮን ዶላር ማል ሩስያ ጅሙዳቱ ክምሰል ህለያ ልትአመር። ዲብ ዮም 16 ጁላይ ዲብ ብዙሕ ድዋራት ከነዳ እበ ሳደፈ ሞጅ ወሰረፋሪፍ ዲብ ማል ወእቅትሳድ ከሳር አጅራ። እበ ብቆት ጠቢዐት አግዳ ክጡጥ መዋሰላት ምድር እብ ውሓይዝ ሰበት ከርዐ፣ ከደማት መዋሰላት ክምሰል ተዐናቀፈ ሰብ ሰልጠት ከነዳ ሕቡራም ህለው። እት ብንየት ተሕትየት ከህረበት እበ ጀሬት ደማር፣ ዲብ 160,000 አብያት ከህረበት ክምሰል በጥረት እንዴ ሐበረው፣ አምኣት ሰፈርያት ክምሰል ትሸጠባመ አፍሀመው። እት መዲነት ቶሮንቶ ወድዋራ ሐቆ ሰነት 1941 ለትደቀበት ዝላም ክምሰል ዘልመት ተቃሪር ዲብ ለአፍህም፣ እብ ሰበቡ ለመዲነት ዝያድ እደ ጋብአት እተ ክምሰል ህሌት ልትአመር። እት መዲነት ቶሮንቶ ዲብ ሰነት 2013 እበ ሳደፈት ክእነ ለትመስል ብቆት ዝያድ 300,000 ነፈር ከህረበት ባጥረት ምኖም ክምሰል ዐለት ተቃሪር ናይለ ወክድ ለሀይ ለሐብር። ሓይሳም ወሓይሳት አክባር እግል አትምም፣ አክባር እግል ለሐልፌኩም አርእሱ። ውዛረት ሐርስ ዝላም ከረም ዲብ መብዝሑ ምድር ኤረትርያ ሰኒ ክምሰል ህሌት ሐበረት። እት አቅሊም ምግብ ዐቦት አንሳት ለአትቀይም ህድግ ገብአት። ቢንያም ግርማይ ዮም ዲብ 17ይት መርሐለት ዱር ፈረንሳ 11 ንቅጠት አካለላ። ምን አክባር ካርጅ፣ ማሊ ወኒጀር ወብርኪነ ፋሶ ኮንፈደራልየት እግል ለአስሳ ትፋህመያ። ሕኩመት ሩስያ ዲብ ጃፓን ልእከት ተሕዚር ሓለፈት። እት ካናዳ ዘላይም ዘሐፈት ወአምዋጅ ምድረት ዲብ ማል ወአዳም አጅራ። ሓይሳም መተቅብለት ናይ እለ ሰዓት አክባር እትለ አተምም፣ ምሴት ኬሮ በርከት ምስል ለተሌ በራምጃትና።